गंठीवात रोग कहले प्रथम आम गंठीटा कौन बुझा गंठी हूँ दुईटी हाड़र मिलनस्थली को गंठी कहुए। जदि कौन गंठी एनी टाइप ऑफ इन्फ्लामेशन देखा जाए इन्फ्लामेशन माने मन कर जो रेड देखा जाए आउ गंठीटा फुली जाए आ चलिया को कष्ट हुए और तार रेंज ऑफ मूवमेंट रेस्ट्रिक्टेड थाए तो ताको आमे गंठीवात रोग कहू। आ गंठीवात रोग मेनली आमर बहुत प्रकार अच्छी तो मोर देन 100 टाइप्स ऑफ आमर गंठीवात रोग अच्छी आमर मोस्ट कॉमन टाइप है तो ओस्टियोआर्थराइटिस, रिमाटिक आर्थराइटिस, एंकाइलोजिंग स्पॉन्डिलाइटिस, सोरियाटिक आर्थ्रोपैथी, गाउट आर्थ्रोपैथी। आमर जो आंठुगंठी बात रोगटा कहीं आम इंडिया रे बहुत हुए कहीं आम इंडिया पॉपुलेशन रे सब एवरी एक्टिविटी से माने प्राय मोस्ट ऑफ द एक्टिविटी से माने तले बसी काम करती और तले बसिकी भी खाइबा ये सब करती जहाँद्वारा कि मोर प्रेशर पड़े तो मो प्रेशर पड़ा द्वारा से कौन कि आम आंठुर में मोर आंठु जेहेतु बॉडी रे सब लार्ज जॉइंट तो तार आंठु ऊपर प्रेशर पड़ा द्वारा आंठु गंठी बातटा मोस्ट कॉमन हुए तो इंडियन पॉपुलेशन। ओस्टियोआर्थराइटिस कौन जोड़ा कि आमर फास्ट मोस्ट ऑफ द ऑर्थोपेडिक सर्जन्स आर एनकाउंटर दैट ओस्टियोआर्थराइटिस। ओस्टियोआर्थराइटिस होची मेनली तार एक्चुअली से ओस्टियोआर्थराइटिस कौन हुए तो एटा गोटे डिजेनेरेटिव माने बयस जनित रोग माने धीरे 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 जदि गोटे लोकर जदि 50-60 वर्ष हुए तार आंठुरे वेयर एंड टियर हुए घसी हुए तो आमर आंठु भितर जो अच्छी जो जंघ हाड़ ता जंघहाड़ भितर जो रहा शक आब्जर्वर जो जिनसा मेनिस्कस कहते मेनिस्कस एंड ये जो रहा टिबियाटा नलिया तार भितर जो घर्षण हम उठा बसा कला तो कौन हुए ना यहाँ धीरे धीरे जो नरम हाड़ाटा क्षय हुए तो नरम हाड़ाटा क्षय हुआ द्वारा कौन हुए ना तो यहाँ पेन पेशेंट कंप्लेन करे मोस्ट ऑफ द पेन आउ आमर मेनली नी जॉइंट रे कौन हुए ना आमर मोस्ट ऑफ दिस पेशेंट गुड़ाक कंप्लेन करते आमर जे कि मेडियल साइड माने आमर जो भीतर पट आड़ को पेन हुए और आग पट आड़ को पेन हुए तो यार आम क्लिनिकाली देखिया आम जदि देखा यहाँ हूँ क्लिनिकाली ये चारि भाग में विभक्त कराई प्रथम हूँ कौन ना एक्सरे नॉर्मल थी बट पेशेंट कंप्लेन कर पेन हो गोटे हूँ एक्सरे जॉइंट स्पेड रिड्यूस हो पेशेंट कंप्लेन कर पेन हो थर्ड स्टेज रे कौन हम ना तो पेशेंट कौन कर ना तार गुड़ाक सब जमी आम गोटे जिनस हूँ जो आंठु पर प्रेसर पड़ो जमी भावतु गोटे जो कादुओ हाथ चापी देले चारिआड़ को जो से मेला हो जाए से भाया तो चारिआड़ को जो मेला हो जाए एंड जो मेनिस्कसटा रहा जो फिदरिंग हो जाए फिदरिंग होगा द्वारा तादर सब कौन कर गोटे गोटे साइड रे गोटे गोटे डेभलप हुए ताको आमे कहते ओस्टियोफाइट जोटा कि लॉकिंग एंड कैचिंग कराए तो चलला बेले लोक कष्ट अनुभव करे तो फोर्थ स्टेज रे कौन हुए फोर्थ स्टेज रे लोक एक्चुअली से कौन हुए ना ये जो नरम हाड़ाटा जो कहली काटिले से काटिलेजटा पूरा डैमेज हो गला परे आ मेनिस्कसटा पूरा क्रॉस हो जाए पूरा जॉइंटटा सबलक्सेशन हुए जॉइंटटा टिके इति सबलक्स हुए सबलक्स हेले कौन हम तार लोक तार केमती चलो ना एमती चलो तो केतेक लोक अच्छा जो बयस अधिक हो 50-60 वर्ष को ढल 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 चलते तो से गुड़ाक मोस्ट एक्चुअली ओस्टियोआर्थराइटिस लक्षण ओस्टियोआर्थराइटिस मु कहली ओस्टियोआर्थराइटिस हूँ 80% हूँ बयस जनित और डिजेनेरेटिव आर्थराइटिस और रेस्ट 20% हूँ तो सेकेंडरी माने तो डायबिटीज थी हाइपरटेंशन थी कि थायराइड प्रोब्लेम थी ये हाड़ा दुर्बल हुए हाड़ा दुर्बल हवा द्वारा तो हाड़ा ऊपर प्रेशर पड़े तो आंठु गंठी ऊपर बेसी प्रेशर पड़े पुणी आंठुर क्षय होई आंठु गंठी बात रिमाटॉइड आर्थराइटिस एटा होचे मोस्ट कॉमनली आमे 15 रु 45 वर्ष 15 रु 45 और 50 वर्ष भीतर देखा हुए एटा होचे मेनली लेडीज मानकर देखा हुए काहे लेडीज मानकर देखा हुए लेडीज मानकर देखा हुए लेडीज मानकर 15 वर्ष रु 45 वर्ष दे आर सेक्सुअली एक्टिव एट दैट पर्टिकुलर एज एही टाइम रे से माने कोन था ताकर एस्ट्रोजन हार्मोनटा सिक्रेशन हुए जोटा कि आमर ऑटो आमर निजर बॉडी रे इम्यूनिटी को डिक्रीज कर दिए आ रिमाटॉइड आर्थराइटिस टा होची गोटे ऑटो इम्यूनो डिजीज जदि आमर इम्यूनिटी कमी जिवो तो आमरी सेल
ଆମର ଯୋଉ ବଡି ଭିତରେ ଥିବା ସେଲ୍ ତ ନିଜର ଜଏଣ୍ଟ ଗୁଡାକୁ ନଷ୍ଟ କରିବ। ସେଇ ଟାଇପର ଆଥରାଇଟିସ୍ କୁ ରିମାଟଏଡ୍ ଆଥରାଇଟିସ୍ ବୋଲି କୁହାଯାଏ। କିନ୍ତୁ କେତେ କେତେ କ୍ଷେତ୍ରରେ ଦେଖାଯାଇଛି ଯେ 15 ବର୍ଷ ତଳକୁ ବି ହୁଏ, ଯୋଉଟା କି ଜୁଭେନାଇଲ ରିମାଟଏଡ୍ ଆଥରାଇଟିସ୍। ଜୁଭେନାଇଲ ମାନେ 15 ବର୍ଷ ତଳକୁ ହୁଏ। ଆଉ ଗୋଟେ ହେଲା ସେକେଣ୍ଡ ଥିଙ୍ଗ ହଉଛି ଆମର ହଉଛି ଆଙ୍କାଲେଜିଂ ସ୍ପଣ୍ଡିଲାଇଟିସ୍। ଆଙ୍କାଲେଜିଂ ସ୍ପଣ୍ଡିଲାଇଟିସ୍ ମେନଲି ଆମର ୟଙ୍ଗ ଆଡଲ୍ଟ ମାନେ ପୁରୁଷ ଲୋକଙ୍କୁ ମେନଲି ଦେଖାଯାଏ। ଏଇଟା ହଉଛି ହେରିଟେରି ନେଚର ମାନେ ଜନ୍ମଗତ ରୋଗ। ଏଇଟା ମେନଲି ଆମର ମେରୁଦଣ୍ଡକୁ ଆଫେକ୍ଟ କରେ। ପ୍ରଥମେ ଯୋଉ ଅଣ୍ଟାରୁ ଯୋଉ ସାକ୍ରୋଇଲିଆନ୍ ଜଏଣ୍ଟରୁ ଷ୍ଟାର୍ଟ ହୁଏ, ଦେନ୍ ଏଇଟା ଗୋଟେ କଣ ହୁଏ ନା ମେରୁଦଣ୍ଡକୁ ଆଫେକ୍ଟ କରେ। ସୋ ଦ୍ୟାଟ ତାର କଣ ହୁଏ ନା ଆଉ ଯୋଉ ରହିଲା ମେରୁଦଣ୍ଡଟା ସେଟା ଗୋଟେ ବାମ୍ବୋ ଭଳିଆ ବାମ୍ବୋ ସ୍ପାଇନ୍ ଭଳିଆ ଦେଖା ହୁଏ। ସୋ ଦ୍ୟାଟ ଯେତେବେଳେ ଗୋଟେ ପେସେଣ୍ଟ ମୁଭ୍ करे या ଏପଟ ସେପଟ ଦେଖିବା ପାଇଁ ସେ ନିଜକୁ ଏମିତି ଚେୟାରଟାକୁ ବୁଲେଇକି ଦେଖିବ, ଫେରେ ଏମିତି ନିଜକୁ ଚେୟାରକୁ ବୁଲେଇକି ଦେଖିବ। ଆଉ ରହିଲା ଗୋଟେ ଗାଉଟ ଆଥରାଇଟିସ୍। ଯୋଉ ଗାଉଟ ଆଥରାଇଟିସ୍ ହେଲା ଯୋଉମାନେ ଆକ୍ଚୁଆଲି ବେଶୀ ରେଡ୍ ମିଟ୍ ବା ଯୋଉ ପ୍ରୋଟିନ ଜାତୀୟ ଖାଦ୍ୟ, ବେଶୀ ପ୍ରୋଟିନ ଜାତୀୟ ହେଲା ଡାଲି, ସୋୟାବିନ୍, ବିନ୍ସ ଏଗୁଡା ଯୋଉ ନଉଛନ୍ତି, ଆଉ ବି ତାର ରହିଲା ପନିପରିବା ଭିତରେ ପାଳଙ୍ଗ ଶାଗ ଆଉ ନାଳୁଆ ଜିନିଷ କହିବାକୁ ଗଲେ ଭେଣ୍ଡି, ଏଥିରେ ପ୍ରୋଟିନ କଣ୍ଟେଣ୍ଟ ଅଧିକା ଥାଏ। ତ ପ୍ରୋଟିନ କଣ୍ଟେଣ୍ଟ ଯୋଉ ୟୁରିନ୍ ମେଟାବଲିଜିମ୍ ହେଇକି ସେଥିରେ ଯୋଉ ୟୁରିକ ଏସିଡ ଡିପୋଜିଟ୍ ହୁଏ, ସେ ବି ଆଣ୍ଠୁ ଗଣ୍ଠି ଜଏଣ୍ଟ ଗୁଡାକୁ ନଷ୍ଟ କରେ। ସେଥିରେ ବି ଆମର ଗାଉଟ ଆଥରାଇଟିସ୍ ହୁଏ। ତ ଗାଉଟ ଆଥରାଇଟିସ୍ ରେ ତ କଣ ହୁଏ ନା ସେ ମେନଲି ଆମର ଗୋଡରେ ବୁଢା ଆଙ୍ଗୁଠିଟା ମେନଲି ଇନଭଲ୍ଭ ହୁଏ। ଲୋକ ରାତିରେ ଶୋଇଥିବ, ସକାଳୁ ଆସିକି ମୋ ଗୋଡରେ ବୁଢା ଆଙ୍ଗୁଠିଟା ବହୁତ ପେନ୍ ହଉଛି। ତ ଏସବୁ ଯେତିକି ରହିଲା ସବୁର ମାନେ ଜଷ୍ଟ ସମରାଇଜ କଲେ ଆମେ ଓଷ୍ଟିଓଆର୍ଥ୍ରାଇଟିସ୍ ମେନଲି ମାନେ ଟିକେ ସେମାନଙ୍କର ଏଜ୍, ଯୋଉମାନଙ୍କର ଏଜ୍ 50ରୁ 60ରୁ ଅଧିକ ଥାଏ ସେଇମାନଙ୍କର ଡିଜେନେଟିଭ ଚେଞ୍ଜ ଦ୍ୱାରା ମାନେ ବୟସ ଦ୍ୱାରା ସେମାନଙ୍କର ସବୁ ଲିଗାମେଣ୍ଟ କାର୍ଟିଲେଜ ଧୀରେ ଧୀରେ ନଷ୍ଟ ହେଇ ତାପରେ ସେଟା ଡେଭଲପ ହୁଏ ଆଥରାଇଟିସ୍। ରିମାଟଏଡ୍ ଆଥରାଇଟିସ୍ ମାନେ ଏଟା ଅଟୋଇମ୍ୟୁନ ନିଜର ବଡି ନିଜର ଜଏଣ୍ଟକୁ ନଷ୍ଟ କରେ। ଦ୍ୟାଟ୍ ଇଜ ତାର ମେନ୍ ଲକ୍ଷଣ କଣ ନା ମାନେ ସକାଳୁ ଉଠିକି ପେସେଣ୍ଟ କମ୍ପ୍ଲେନ କରେ ମୋର ହାତ ଗୋଡ଼ ଗୁଡ଼ା ଷ୍ଟିଫ୍ ହେଇଯାଉଛି, ତାପରେ ସେ ଚଲାବୁଲା କଲା ବେଳକୁ ଦେନ୍ ଫ୍ରି ହେଇଯାଏ। ତ ଚଲାବୁଲା କଲା ବେଳକୁ ତାର ପେନ୍ କିଛି ହୁଏନି। ତ ଏଇଟା ହଉଛି ତାର ଗୋଟେ କ୍ରାଇଟେରିଆ ଟୁ ଡାୟଗ୍ନୋଜ ଦ ରିମାଟଏଡ୍ ଆଥରାଇଟିସ୍। ବଟ୍ ଇନ୍ କମ୍ପେୟାର ଟୁ ଦ ଓଷ୍ଟିଓଆର୍ଥ୍ରାଇଟିସ୍ ଚଲାବୁଲା କଲା ବେଳେ ପେନ୍ ହବ, କିନ୍ତୁ ରେଷ୍ଟରେ ସେ ପେନ୍ ସବସାଇଡ୍ କରିଯିବ। କିନ୍ତୁ ଆଙ୍କାଲେଜିଂ ସ୍ପଣ୍ଡିଲାଇଟିସ୍ ଯୋଉ କହିଲି, ଆଙ୍କାଲେଜିଂ ଯୋଉଟା ଆମର ଆକ୍ସିଆଲ ସ୍କେଲେଟନ ମେରୁଦଣ୍ଡକୁ ଯୋଉ ଆଫେକ୍ଟ କରେ, ତ ସେଥିରେ କଣ ହବ ନା ପେସେଣ୍ଟଟା ପୁରା ଷ୍ଟିଫ୍ ହେଇଯିବ। ପୁରା ଷ୍ଟିଫ୍ ସେ ଯଦି ଗୋଟେ ମୁଭମେଣ୍ଟ କରିବ ତା ଟୋଟାଲ ବଡିଟାକୁ ଗୋଟେ ସାଇଡ୍ କି ଏମିତି କରିକି ନବ, ଦେନ୍ ଏମିତି କରିବ। ମେନଲି ଆମେ ଯଦି ସବୁବେଳେ ଫିଜିକାଲ ଆକ୍ଟିଭିଟି ମିନ୍ସ ଫିଜିକାଲ ଏକ୍ସରସାଇଜ ହେଲା, ଯୋଗ, ପ୍ରାଣାୟାମ ଆଉ ସୁଷମ ଖାଦ୍ୟ ଏସବୁ ଖାଇଲେ, ଆଉ ପ୍ରତ୍ୟେକ ଦିନ ଅଧା ଲିଟର କ୍ଷୀର ବି ପିଇଲେ, କ୍ଷୀରରେ କାହିଁକି ନା 1 ଲିଟର କ୍ଷୀରରେ 1000 ମିଲିଗ୍ରାମ କ୍ୟାଲସିୟମ ଥାଏ। ତ ଯଦି ଆମେ ହାଫ ଲିଟର କ୍ଷୀର ସକାଳେ ଆଉ ରାତିରେ ପିଉଛନ୍ତି, ତାହେଲେ ଆମକୁ ବଡିକୁ ଯୋଉଟାକି 1000 ମିଲିଗ୍ରାମ କ୍ୟାଲସିୟମ ଦରକାର ସେଇଟା ଆମର ତ ମିଳିଯାଏ। ତ ସେଥିପାଇଁ ମୋଷ୍ଟ ଅଫ ଦ ଡକ୍ଟର କ୍ଷୀର ପିଇବା ପାଇଁ କୁହନ୍ତି। ତ କେତେକ ଡକ୍ଟର ଯୋଉ ଡାଇବେଟିସ୍ ପେସେଣ୍ଟରେ ଯୋଉମାନଙ୍କର ଧର କିଛି ପ୍ରି ଏକ୍ଜିଷ୍ଟିଂ ଡିଜିଜ୍ ଅଛି, ଯୋଉ ଡାଇବେଟିସ୍ ପେସେଣ୍ଟ ସେମାନଙ୍କର କୁହନ୍ତି କ୍ଷୀର ପିଅ ନାହିଁ। କ୍ଷୀର ସେଇଟା ଆକ୍ଚୁଆଲି ଭୁଲ ଧାରଣା। କ୍ଷୀରର ସରଟାକୁ କାଢିଦେଲେ ସେଥିରେ କୋଲେଷ୍ଟ୍ରଲ ଅଛି, ସେଇଟାକୁ ଆମେ ଯଦି କାଢିଦେବା କ୍ଷୀରଟାକୁ ଆମେ ପିଇବା, ସୋ ଦ୍ୟାଟ ଆମର ହେଇଯିବ। ତା ସହିତ ଆମେ କିଛି ସପ୍ଲିମେଣ୍ଟେସନ ନେବା, ଯେମିତି କ୍ୟାଲସିୟମ ହେଲା, ଭିଟାମିନ ଡି ହେଲା। ଭିଟାମିନ ଡି ତ ଆମେ ଜାଣିଛୁ ନ୍ୟାଚୁରାଲି ସେ ଖାଦ୍ୟରୁ ମିଳେନି, ସନଲାଇଟରୁ ଆମ ସ୍କିନ୍ରୁ ସିନ୍ଥେସିସ୍ ହୁଏ। ତ ସେଥିପାଇଁ ଟିକେ ଆଉଟଡୋର ଆକ୍ଟିଭିଟି ରହିବା ଦରକାର। ତ ଆଉଟଡୋର ଆକ୍ଟିଭିଟି ନ ରହିଲେ ତ ମୋଷ୍ଟ ଅଫ ଦୋଜ ମାନେ ଫିମେଲ ପେସେଣ୍ଟ are complaining of the osteopenia and bone pain because of due to deficiency of vitamin D। କାହିଁକି ନା ସେ ମାନେ ତାଙ୍କର ଇନଡୋର ଆକ୍ଟିଭିଟି ବହୁତ, ତାଙ୍କର ଆଉଟଡୋର ଆକ୍ଟିଭିଟି ଯେହେତୁ କମ୍, ସେଥିପାଇଁ ତାଙ୍କର ଭିଟାମିନ ଡି ସିନ୍ଥେସିସ୍ ହେଇପାରେନି। ଆଉ ତାଙ୍କର ମ୍ୟାକ୍ସିମମ୍ ଦେଖାଯାଇଛି ମାନେ ଲେଡି ମାନେ ଫିମେଲ ପର୍ସନଙ୍କର ଭିଟାମିନ ଡି ଲେଭେଲ ତ ବହୁତ କମ୍ ଥାଏ। ତ ସେଥିପାଇଁ ଭିଟାମିନ ଡି ଆଣ୍ଡ କ୍ୟାଲସିୟମ ଯୋଗୁଁ ବି ଆମର ଓଷ୍ଟିଓଆର୍ଥ୍ରାଇଟିସ୍ ହୁଏ। ତ ସେଥିପାଇଁ ମୋର ଓଭରଅଲ୍ ଜିନିଷ ହଉଛି
ଆମର ଡେଲି ଆକ୍ଟିଭିଟି ଆଉ ଫିଜିକାଲ ଆକ୍ଟିଭିଟି ନିହାତି ଦରକାର। କାହିଁକିନା ଯେତେ ଫିଜିକାଲ ଆକ୍ଟିଭିଟି କଲେ କ'ଣ ହବ ନା ଆଣ୍ଠୁ ଗଣ୍ଠି ବା ଅଣ୍ଟା ଜଏଣ୍ଟ ଯେକୌଣସି ଜଏଣ୍ଟ ଯେତେ ମୁଭ୍ ହବ ସେ ତାର ଡାଇରେକ୍ଟ ନଥାଏ, ବ୍ଲଡ୍ ସପ୍ଲାଏ ନଥାଏ, ସେ ତା ସରାଉଣ୍ଡିଂ ଟିସ୍ୟୁରୁ ବ୍ଲଡ୍ ତା ସରାଉଣ୍ଡିଂ ଟିସ୍ୟୁରୁ ନ୍ୟୁଟ୍ରିସନ୍ ନେଇକି ସେ ବଞ୍ଚେ। ତ ଯେତେ ମୁଭମେଣ୍ଟ ହବ ସେତେ ସେ ଜଏଣ୍ଟ ହେଲ୍ଦି ରହିବ। ତ ମୋର ଫାଇନାଲି ତ କହିବାର ଉଦ୍ଦେଶ୍ୟ ହେଉଛି ତ ଫିଜିକାଲ ଆକ୍ଟିଭିଟି ଆଉ ତା ସହିତ ସୁଷମ ଖାଦ୍ୟ ଖାଇଲେ, ଫର ଏକ୍ଜାମ୍ପଲ ଯେମିତି କହିଲି କ୍ଷୀର 1/2 ଲିଟର ସକାଳେ 1/2 ଲିଟର ରାତିରେ, ତ ଖାଇଲେ ଆମ 1000 ମିଲିଗ୍ରାମ କ୍ୟାଲସିୟମ ଟ୍ୟାବଲେଟ୍ ଖାଇବା ଦରକାର ନାହିଁ। ତ ସେଇଭଳି ସୁଷମ ଖାଦ୍ୟ ଆଉ ପ୍ରପର ଏକ୍ସରସାଇଜ ଯୋଗ ପ୍ରାଣାୟାମ କଲେ ତ ଆମେ ସବୁ ଏଇ ଗଣ୍ଠିବାତ ରୋଗରୁ ଆମେ ଉପଶମ ପାଇପାରିବା।